ဒီနာနေတာပြီးတာဖြစ်ပါတယ်။ဒါပေမဲ့လည်းတဲ့ဆယ်ညမနိုင်ငံမှာလည်းအခုရည်ကြီးနေတာကြားလိုက်ပါတော့။ဟုတ်ပါရဲ့။ညမနိုင်ငံမှာရည်ကြီးတယ်ရည်မြိုတယ်ဘာဖြစ်တယ်ညမနဲ့ဆုံးနေတာပဲကတ်ကတ်တော့ကိုးနေပြီ။စစ်ပွဲဖြစ်နေဖြစ်မှာပေါ့။တော်တော်များများညမနိုင်ငံမှာဘုန်းကြီးကိုဆဲနေတယ်လို့အများကြီးဖြစ်နေတယ်။တကယ်ပြောတာတော့ဒီညမပြောတာပေါ့။ဒါပါဘုန်းတော်လို့ပုံပေါ်နေဆ
ဒီစီယာလိုကြီးတွေပေါ်တော့မှာလွယ်လွယ်လေးဆဲနေတဲ့တန်နေများနိုင်အောင်တိတက်ခတ်အောင်မှာမင်းပထမတော့ဘုံပြည့်နေတာဘုံလာတာဒီဘုံပြီးနေကြတရားမွေးနိုင်ကိုတရားမွေးပူတာလားပါဟုတ်လားဘာကြောင့်မင်းဒီမှာကိုရေးချတော့ရေးပြီးတော့တရားမောဟောတဲ့ဒီမှာသူတို့ဟောလိုက်ပြန်ပြောနေမှာမဟုတ်ပါဘုံပြီးနေကြမွေးနိုင်ပြီးတာလားပါသို့တော်လည်းပဲ ဘုံဘုံဆက်ချောင်းရနေရတဲ့ဆက်ချောင်းရနေကိုတရားမွေးကျောင်းမှာတရားစကားညင်ညာလာတာဒီနေ့ပဲပြန်လိုက်ပါလေဒီတော့အခုပြီတို့ပြီသားတွေဒုက္ခရောက်နေတဲ့အချိန်မှာသူကသူဆဲဆဲမဆဲဆဲကိုလုံးပေးနေတာလေလုံးမယ်လို့ဘုံဘုံတို့ကြောင်းမှာအပွင့်ရှိပါတယ်ကြောင်းအပွင့်တဲ့ဘုံဘုံတို့ရေပေးအတူသွားလို့ဘုံ55 14ရက်55ရက်တရရက်ရရောက်တာလည်းပေါ့ရှိပါတယ်အဲ့တော့ဘုံဘုံတို့ဒီဟာခန္ဓာပြီး ยีซะมะฉะเกมาเตียตุงเหลเลนี่โหเปล่าทําได้แล้วนี่ไล่พี่รอปริศนาเนี่ยมาอนุคัมมาได้มั้ยอนุคัมแสดงเนี่ยมาพวกเราเปล่าไม่เนาะหลุจีนหลุน้อยาอ่องโหลอนุคัมไปได้พ่อๆเรามาตุเตียงวยชีวิตตาจုံน้อเล็กพี่น้องกูอ่ะกูบันลีตะบัดเป็นแท้ๆตุนยาเหลมาเยขี้เยเมียวเตียเปียสุดิเดชื่อมา ကိုယ်ကနေပြီးတော့တကယ်ပြုစင်နဲ့မေတ္တာကရုဏာစိတ်နဲ့တကယ်တရားမလူဘူးရဲ့လည်းပဲကိုယ်ကဒီကုသိုလ်ကနေရတာတော့တချိန်ညရင်ကိုယ်အဲ့ဒီအကုသိုလ်ကမျိုးမလောင်အောင်လို့ဩတို့တရားတွေလည်းတွေ့ရင်တို့လို့ရအောင်ဆိုရည်ရွယ်ချက်နဲ့ဒုက္ခနာနော်ဘောဘောတယ်နော်ဟုတ်ပါဘူးဗျာဘုံပြောတာရှင်ရည်မလူနိုင်ရင်မလူနဲ့မလူနိုင်ဘူးဆိုတော့အဲဒီလိုပါဠိတပတ်လောက်တော့လူလိုက်ဘာဖြစ်လို့လဲဆိုတ
ยาวเชียงบุรีเอ้ยเนาะเจ้าเย็นอะพ่อโมโนเนี่ยจู่ๆมาพ่อโมโนเนี่ยใหญ่เนี่ยดูมาว่าดูมาเนี่ยด้วยสุจินเนี่ยปกปู่เนี่ยเอ้อน่ะตะเยตะดอลลาร์ลงก็ซะพี่တော့ตะบ้าว่าตะบ้านลงก็ซะพี่တော့ดูในตะหลอนี้โหดูไล่มาเอ้อน่ะดุขะเตติตะเทโหချက်เจียောင်းมั้ยอ่ะดูขึ้นมาเลยดานี่ก็တော့พ่อโมโนเนี่ยกานะปี้ได้ขาจายยีซะไม่จําได้มาดูกันไปบ้างဟုတ်ပြီနော်အဲ့ဒါကိုစိတ်ချလိုက်ကြပါဘာတော့ညာလူပြီးကမှအဲဘုန်းကြီးကဒီဘတ်ဒီဟိုသူတန်မြန်ဘတ်တော်ဟောလာစဉ်းစားမနေပါနဲ့အဲ့လောက်မျိုးလေးကြီးမစင်းပါဘူးအဲ့ဒါဒီတတိယကိုပြောတာပါနော်အဲ့ဒါပါပဲကျန်တာတော့အားလုံးကိုဒီလိုလေးမြင်ရတာဝမ်းသာတယ်ဆိုတော့ဘာတရားမှကိုခေါ်လို့မရတော့ဝမ်းသာဆုံးဆိုပြီးတော့ကဲသာဓုခေါ်ပြီးကျန်ရတယ်ကဲအခြေနဲ့ခြေနေနဲ့လိုက်မဲ့တရားလေးတစ်ခုတော့ဟောပေးမယ်နော်ဆရာကြောက်အောင်ဒီပါရောက်ပါအောင်ဒီနေ့မြန်မာလူပတိရတယ်ကြောက်ဒီဘက်ကလူတွေမြောက်မြန်မာလူပတိရတယ်ခြေခြေကြောက်ဆရာကမြောက်ဥပါဒကရီပြောသူတော့ခြေတလားကြော်ရင်ရောက်တဲ့နိုင်ငံရောက်တာတော့သူကနိုင်ငံရမှနေတာမြန်မာရုပ်တူကြည့်တော့ဟာကြည့်ကြည့်တယ်မလုပ်နဲ့ဟာတချို့ပြောတယ်ဟိုမြန်မာအဲ့လိုမြန်မာလူဘယ်လိုပြောရမလဲပါရညာပြောပြလာတာတလားကြော်ရင်မြန်မာလူအဲ့ဒါဘယ်လိုပြောမလဲမသိဘူးတော့မယ်အပေါ်လေးမလုပ်နဲ့ဟာမြန်မာလူဘာလို့လဲဆန်းတတိယအင်္ဂလိပ်တော့ဘယ်နည်းနဲ့လဲစတေးပါဘာကြတော့တွတ်တယ်ဆာမဲဒီနေ့သာသနာတော်နှစ်2563ခုနှစ်သုရောဘောဇာတိ1382ခုနှစ်ဝါရောနာဇံစတေးရ
ကလေးနေတဲ့နောက်စကောမနေရှင်းလာပိုင်း အပြည့်စင်ရပ်ဘုရားတော်တမတမေဝေဟောကြားအပ်တော်ခေါရကဒီကေတမပဒပါဠိတော်မှာဘုရားရှင်တော်မြတ်ဟောကြားတော်မူရဲ့တော့အပေါဒကတိကြီးရဲ့ဇဝတုကိုခြေတာတန်စာစဉ်ဟောကြားအပ်တော်ကိုကအမြဲနိုင်ပါစေအမြဲပြီးတော်တရားတော်ပြည့်နိုင်ပါတရား ကိုယ်ကအမြဲနိုင်ပါစေလို့ဒီပေးတဲ့တရားနဲ့ဓမ္မဒနာပြုပါမယ်။တရားတော်ရဲ့ပိုင်းရှင်းပြတော်မူသောဘုရားရှင်ဘုရောမြတ်ကြီးရဲ့ကိုယ်တော်တရားတော်မြတ်ရဲ့ကိုယ်တော်အာဃာတော်မြတ်တို့ရဲ့ဘုရောများမှုတည်ကျွဖွဲ့ဆိုထားတဲ့ခါတော်မြတ်ကိုရုပ်ဆိုပူဇော်ပြီးတော့ဘုရောတော်ဓမ္မနာမယ်ဖွဲ့ပါမယ်။အာဃာတော်ဓမ္မဆွေတော်မြတ်တော်ပုဂ္ဂိုလ်ပေါင်းတော်တော်လောကုတ္တရာနေမယ် ละอุปนิเทศิยัตถาอานิเทศิเทศนาเตียนานิเดอาชีเลมาละเตติโกเนญญาโกเปคาปิโตเอเจตัตตะเนนาจาปุวาจาจาหอโพโรโลกิเทนะโมมานอหิตาหายา Namo Bhagavate Namo Bhagavato Dukkhaya Dabbapani Namo Bhagavate Namo Bhagavato Ponya Kheta Anokara Iti Napa Desao Zena Dukkhita Yeah.
Begawi Parita Niva Chada Chita Mido
ဒီလိုတော့မြန်မာလောကလူသားတွေကဒီလိုတရားမှာစီမွားလေးချမ်းသာတတ်ပြီးဟာရှာရင်ဆိုင်နဲ့တိုင်ကြီးဆောက်ကားနေဝင်အမြဲတမ်းလည်းပြန်ဖို့ဟာရာနေဝင်လေနေဝင်တိုက်ကြည့်ဝင်ဆိုရင်အချင်းချင်းကြောက်ကြလူတို့ဒီတောင်းတို့တန်တော်တအားဆုံးတော်ကတော့ဟာချမ်းသာနေပြီ။
tu bai zai mu si mo ji bi lo tu ho to do mya mya chi mwa la ma chi mwa la chi mwa ba ya nya ma de ta thi ri so yin ni ya ya ma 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 ba ya tu wa so le da aw nya ma aw mai sit da aw nya ma aw mai no si mwa chan da sha da lo ta thi ri ma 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 ba ya da byo jin da ga do lu ta to do mya mya ga ho chi bi lo tam mo tha la ရသော်ပြန်လာအရှာဝင်မှုတွေနဲ့ပိုင်ဆိုင်မှုကိုတမိုးထားတာပေါ့အရှာဝင်လို့ရတာနဲ့ပိုင်ဆိုင်မှုတွေကိုဘယ်လိုသုံးရင်တော့အဲ့ဒါဒီကောင်မှဒီကောင်မှလေးဟာပညာရှိရဲ့သုံးဆွဲခြင်းနဲ့သုံးနေတာပဲအဲ့ဒီဘောမှာပြန်လာဘယ်လိုသုံးရင်တော့သူကတော့ပညာမဲ့သူရဲ့သုံးဆွဲခြင်းနဲ့သုံးနေတာပဲလို့ရသော်ပြန်လာရအောင်ရှာတာကိုအကဲမဖြတ်ဘူးနော်သုံးဆွဲတဲ့နေရာမှာအကဲမဖြတ်ဘူးတော့ရသော်ပြန်ရဲ့စကားကိုလက်ခံသူတို့ပဲနေတယ်ရတာရမယ်ဆိုရင်ဘဝအဆင်ပြေမယ်ဆိုရင်ကဲဒီနိုင်ငံကြီးအတော့ဒီလူတွေအကုန်လုံးဘယ်နိုင်ငံကလဲမြန်မာနိုင်ငံကဒီထဲမှာတက်နိုင်ငံလုံးနေပေါင်းဆိုတာမှန်လားမှန်ပါဗျာမြန်မာသားတွေအောင်ပြောစိတ်ခွာရမလာတာပဲဒီတော့ဝိသေစိတ်ခွာတာရမယ်ဆိုရင်ယူရကောင်းမယ်မလေးရရမလေးရမစိတ်ခွာရစိတ်ခွာတော့ဒီတဲ့အဆင်ပြေအဂျပန်ကိုရီးယားဟာအမေရိကန်တွေထွက်တာလည်းမရှိဘူးလားရှိပါတယ်အနည်းချုပ်ပါအတွက်ပိုက်ဆံရဖို့ဝေကြီးရဖို့ပဲဒီတော့လူသားတိုင်းလူသားတိုင်းခန္ဓာကြီးရှိတဲ့အတွက်ဒီခန္ဓာကြီးဝတ်ဖို့စားဖို့နေဖို့အိမ်မှာလည်းပဲအဖေတွေအမေတွေကိုမောင်မောင်တွေရှိတော့အာလုံးကလည်းရှာရတယ်တဲ့ရအောင်ရှာတာတကယ်တော့ဆန်းပါလားဆန်းပါဘူးဗျာမဆန်းပါဘူးဗျာအရှာကောင်းရင်သူ့အတော့လေးလမ်းမအောင်လဲကောင်းတယ်ဘုံဆွယုံပြီးကတော့ကဲသေးသေးကြီးရှင်ရွှေကြီးပါတော့ဘာကန်တော့တော့ကြောင်စက်ကလုံးတော့ထပ်ခွင်းတော့တည်ဖြစ်မကောင်းဘူးဖြစ်ပါပါဗျာဒါပေမဲ့ရအောင်ရှာပဲဆိုရင်အသက်နဲ့ရင်းပြီးတော့ကဲမင်းတို့အားလုံးလည်းဒီတိုင်းကမှနေရင်တော့နေတာကငွေကြီးကြောင့်မရဘူးငွေကြီးကြောင့်မရပါဗျာနေရင်လည်းလို့ပါပါပါဗျာတော်မလီညညာဧကန်ဒီအဖေနဲ့မင်းရဲ့တယ်လီဖုန်းပြောပြီးငုံရင်းရတဲ့ရက်ကြီးမရှိဘူးလားရှိပါတယ်ဘုန်းတော်ကလည်းညပြဒနာနေတဲ့အမေသမီးမှာမှောင်းအောင်ပြန်တော်မြင်တဲ့တိထောင်ပြင်းနေဘွားတာမျိုးမရှိဘူးလားရှိပါရဲ့ဗျာဘယ်သူတည်ပြမလဲသို့တော့ကိုယ်နေရာမှာလှုပ်လှုပ်ကြိုက်တော့အစင်မပြေတော့ရည်ရည်ရမျက်နှာရလာရတာတဲ့အဲကြောင့်ပြောကြမင်းတို့အားလုံးလည်းမရှာနိုင်တာရှာနိုင်ရှာနိုင်ပါဗျာအေးဘလောက်ပုံပြီအဲဒီမှာနေရာဘယ်လောက်ပဲအမေတိုင်းကတော့ရောမခလာကြီးနဲ့ဝင်လာတဲ့ထုံသက်ကဒဇင်းဆိုင်ကြီးကဒဇင်းဟာအများကြီးပဲပြောရတာကတော့မြတ်စွာဘုရားကပိုင်ဆိုင်မှုတွေရအောင်ရှာတဲ့နေရာမှာဓမ္မိယလက်ဒတရားသဖြင့်ရအောင်ရှာကိုယ့်ရဲ့ချွေးမယူတဲ့တာမာအာဇီဝတကယ်ကိုမြန်မြန်တတ်တာအတဝင်းဝင်းညောင်းကြီးရဲ့ရှာလို့ပဲရှာတာကိုပဲခေါ်တယ်ရှာလို့ရလာတာကိုမြတ်စွာဘုရားအာဒီကောင်ကတော့ရှာတော့ကြောက်လာပြီလို့ချီးမွမ်းတာမရှိဘူးတော့တော့ချီးမွမ်းတာကဲ့ရဲ့တာပါမနာဘူးပါလာနေဒါကြောင့်အားလုံးပြောနေတာကဒီနေ့တို့ညီညီမမေတွေအားလုံးလည်းပဲရှာလို့ရတာတာလေကိုစီကိုကမရှိဘူးလားရှိပါတယ်ဗျာဒီရှာလို့ရတာတာလေကိုအားလုံးရောနေတိုင်းသုံးဆွဲမနေဘူးလားသုံးဆွဲပါဗျာဒါဆိုရင်မိမိဒီပညာရှိရဲ့သုံးဆွဲခြင်းမျိုးနဲ့သုံးဆွဲရည်သလားဒါမှမဟုတ်ပညာမဲ့သူရဲ့သုံးဆွဲခြင်းနဲ့သုံးဆွဲရည်သလားဆိုတာတော့ဘုံဘုံတို့ကမပြောပါဘူးတရားနာပြီးကိုယ့်အကူမတ်ကြောက်တည်ကြည်ဖို့ဘုံပဲသေးပါနဲ့ဘို့ဟုတ်လားအဲ့ဒီမှာမြတ်စွာဘုရားပြောတဲ့နံပါတ်3စကားလေးဘောဂတနာယဒုံမီဒုံခန္တိအင်ရေဝအတ္တနာခြေသားခြေသမီးတို့ပိုင်ဆံမှုရာထာလာပြီဆိုရင်အဲ့ဒီပိုင်ဆံမှုရဲ့ပုံမှာငရာကတန်ရောစဉ်သိညာသွားတဲ့ပုံကိုယ်ကြီးဟာတဲ့အဲ့ဒီပိုင်ဆိုင်မှုစီးပွားချမ်းသာကိုအကြောင်းပြုပြီးတော့သူတော်ပြတဲ့လူမိမိကိုယ်နဲ့လည်းပြန်ပြီးတော့ညင်စေတတ်ချက်တတ်ပြီးကြလေဒါဆိုရင်အနည်းချုပ်ရင်ပိုင်ဆိုင်မှုစီးပွားချမ်းသာတွေဒီငါဟာလို့ပြောရင်တော့ကြာလာမရဒုပ္ပိတဒီယာလီကဘသူဟာလဲဟမ်ပဒီဒီဆဲဆွဲကြလေဘသူဟာလဲနာဟာဒီမဆွေးကြောက်မလေးနင်းနေဆွေးရတဲ့ตาရင်တော့မလေးနင်းဆွေးကြောက်မဆွေးကြောက်တဲ့ตาရင်တော့ဆိုင်ဆိုင်ခိုင်းတဲ့ချင်းတော့ဆွေးလို့ဆိုးနေမှာအဲ့တော့ပြောရင်တော့ငါဟာဟုတ်ပါတယ်သို့တော့လိုတိရဲ့ပို့ပြီးတော့တဏှာကငါငါမကုန်စီအောင်မပြတ်စီအောင်မပြောင်းစီအောင်မပြင်းနိုင်ဘူးလို့သိဆွဲလာသွားပြီဆိုရင်တော့တဏှာကကြီးမသွားဘူး
်ကြီးသွားတယ်နော်ဘယ်တော့ကြီးသွားလဲဆိုသတိထားနေအခုတို့တရားနာပိဋကတ်နေဘယ်သူကြောင့်ပဲဘယ်လိုပဲရောက်လာရောက်လာတကယ်တော့ဒီနိုင်ငံမှာညစဉ်ညတိုင်းနေ့စဉ်နေ့တိုင်းအလုပ်လုပ်ရတာသူများခန္ဓာကိုယ်နဲ့လားကိုယ်ခန္ဓာကိုယ်နဲ့ဒီခန္ဓာကိုယ်ကြီးနဲ့မဆိုင်ရဘူးเออดีเนี่ยดีตาหูดาเว้ยอารมณ์ไม่ซึมหูหนีတော့ยังไม่เอาครับดีกูแล้วขนาดกูนี่ก็คันยาดาเว้ยเออมูเนี่ยแล้วเหมียวไล่ดาเอ้ยโดบี้อารมณ์ไม่ท้อหนีတော့ยังไม่เอาครับตะนี่ลงไม่ท้อยังตะนี่300จองไม่เอาโอเวอร์ไทม์เนี่ยเลย900จองไม่เอาอารมณ์ท้อไล่ดาเนี่ย300จอง900ไม่เอาล่ะไม่เอาครับอ๋อดาสิหนีกูช่างไม่ยังไม่เอาครับมูยัวအယက်နေပြီတကယ်တည်းမြန်မာနိုင်ငံကဘာမှမဟုတ်ခေါင်းလေးလေးနဲ့ကဲတော့အမေခေါင်းပိုက်တော့မမှုပါဘလောက်ဘလောက်နဲ့လက်ခံရှုပ်ပြီးပြောနေမှာဒီနိုင်ငံမှာခေါင်းပိုက်တာတော့ယောဂလုပ်လို့ရတာမရပါဘူးခင်ဗျာဟဲ့ဒီခေါင်းပိုက်ရဲ့ဒီကဥပဒေတော်ဒီနေမဟုတ်ဘူးဘာရလို့တော့မဟုတ်ဘူးဟုတ်တယ်မလားလောဘကဘုတစ်ခါလေဒီရောက်တော့ခေါင်းပိုက်လည်းမဖြစ်တော့ဘူးခိုင်းတာလည်းမဖြစ်တော့ဘူးဟုတ်လားနာသီချောင်းလို့လည်းမဖြစ်တော့ဘူးဘာဖြစ်လို့လဲဟိုမှာဆက်ရမှာသိကြနေပြီလာတာအာဘောနိုင်ရမယ်မနိုင်မရဘူးဆိုတော့ငွေကပြည်နယ်ကိုကိုခေါ်လိုက်တာတော်တော်နာသီချောင်းတို့ခေါက်ပိုက်ပိုင်းတာဖြစ်သေးတယ်ဖြစ်ပါဘူးဗျာမြန်မာနိုင်ငံတော့ဆိုဖြစ်ဘူးလားဖြစ်ပါဘူးဗျာတခါတလေကျရင်တမင်းတကာကိုချက်ချက်တော်ကိုတခါလေခြေစလုံးရားနဲ့ညက်ပြီးတော့အပူတက်အောင်လုပ်တာတော့မရှိဘူးလားဖြစ်ပါဘူးဗျာဒီပြောနေတာအဲ့ဒါပဲဒုအားလုံးပိုင်ဆိုင်မှုလို့ရှာခဲ့တာဘာနဲ့ရှာခဲ့ဒီကနာကိုကြီးနဲ့နေဘူးမရှောင်းမိုးရောင်မရှောင်းအရက်လည်းပဲမရှောင်းနေငယ်မရှောင်းအခုလဲရှာနေတယ်ရှေ့ကလည်းရှာခဲ့ပြီအိမ်လည်းတော်တော်ပို့ထားပြီရောမလည်းတိုင်ဆောင်ထားပြီကားလေးလည်းဝယ်ထားပြီဒါလည်းမတော်သေးဘူးရှောင်းမှရှောင်းမှဟုတ်ပြီဒီခန္ဓာကိုယ်ဒီခန္ဓာကိုယ်ကြီးပြည့်အသွေးနဲ့အသားနဲ့တည်ဆောက်ထားတာဖြစ်တဲ့အခါကျတော့အေးရပြတ်လာပြီဥပါဒဏ်ရပြတ်လာပြီပြန်မလာပြီဆိုတော့ခန္ဓာကိုယ်မှာပရိသတ်ရဲ့အာမြင်လေးကြာစင်းလာတဲ့အခါကောင်းမှုလားလို့အိလုံမရစားလို့မရတော့ယောဂါကြီးကတ်တာမျိုးမရှိဘူးရှိပါရဲ့ဗျာရှိတာပြီသင်တော်ဘာဖြစ်တယ်ဒီဥပါဒိညာလို့ဒီမှာဆံအောင်တော့ကောင်းပြအောင်မှဖြစ်နေဆံအောင်ကောင်းပြအောင်မှဖြစ်နေဟဲ့နေစည်းကမ်းကောင်းပြလိုက်ကုန်အဖေနာစည်းကမ်းသွားတော့တင့်မကြောင်ဘတ်တစ်ထောင်လောက်ပဲကြာတော့ဟမ်တစ်ထောင်ဆိုတဲ့ကတည်းကသူ့ကိုတော့ကောင်းအောင်ကုပါဖြစ်မှာပေါ့ဆိုတတိယဝိညာဉ်များတာတစ်ထောင်ကြီးတော့ပုံမှာအဲ့တော့ဒီမှာမကောင်းဘူးသူမျိုးကြတယ်နေ့ရက်လုံးမှာရောက်မှာမဟုတ်ဘူးလုံးတိုင်းကောင်းဘူးဘောင်းအဲ့တော့ဘာလို့လဲပညာမမဲ့ပြီလေပညာနေလာသူတို့မြန်မာနိုင်ငံမှာလို့ဒီကိုရဆိုင်ဒီပါလေဟောပရိသတ်စဉ်းစားရင်ဒီခန္ဓာကိုယ်ကြီးမိရောညာရောခိုင်းနေပြီးတော့အေးလေးပြရလို့အားလေးပြရလို့အစာဟာလေးပြရလို့အားကျလာတဲ့အချိန်စိဟန်တော်မှာပိုက်ဆံကုန်မှာကြောက်လို့မပြတဲ့လူတွေရှိလားမရှိလားရှိတဲ့ဆံမှာကိုရောတစ်ခါတလေတစ်ခါတလေသုံးခါတလေပါတော့မှာပါပါရဲ့ဗျာစဉ်းစားကြည့်နော်ရှားတော့ကအဲ့ဒီတစ်ထောင်လေးတစ်ထောင်လေးကဘယ်သူရှားပြီးတာလဲဒီခန္ဓာကိုယ်ကြီးရှားပြီးတယ်ဒီခန္ဓာကိုယ်နဲ့ရှားတာလို့ရလာတဲ့ဟာကိုစိတ်ကတဏှာကလည်းငါဟာတစ်ထောင်တစ်ထောင်တစ်ထောင်ဟာတလောင်းတစ်ထောင်တစ်ထောင်စုအတထောင်တစ်ထောင်စုကြုံမှတော့เออครับมันทัวร์เราปาราซีดมอนโดลงเราเหมือนกันยาวอ่ะดิเบี้ยอยู่เนี่ยแค่เน้นน้องซีก็ก็ได้กันมั้ยก็มาก็มาอยู่แล้วเหมือนกันก็มาอีกปัญญาแม่นี่ล่ะมั้ยแม่นี่ครับเออดูดิอาจารย์ที่แล้วเจ้าโดอารมณ์นี่ในมาเนี่ยเจอจิตตุนญาไหนงานมาเนี่ยล่ะဖြစ်ပါလေလူငယ်လို့ဆိုတော့လည်းပဲအရေးပြည့်ကြီးများလာအားနေကြတော့မကြတော့အဲ့ဒီအချိန်မှလေးတော့ကိုယ်ခန္ဓာကိုရိုင်းလာပြီဆိုရင်ပြန်မတ်ဖို့မလိုဘူးလားဟုတ်ပါရဲ့ဗျာဟာမဖြစ်ဘူးဒီခန္ဓာကိုယ်ကြီးတောင့်တင်းကြမ်းမာနေတော့ကနေကျူတည်နေဆင်းနေနေညကျူတည်နေဆင်းနေနေဒါကြောင့်ရတာဒီအချိန်ချင်းသူအားကျတဲ့အချိန်ဒီတော့ငါသူ့ကိုအားရှိတဲ့အာဟာရတွေအားရှိတဲ့စေဝါတွေနဲ့ပြန်ပြီးတော့မေတ္တာပေါ်နေပြန်ပြီးတော့စောင့်ရှောက်ဖို့မှဖြစ်ပြီစေဝါကောင်းကောင်းကုလားမကုလားဟုတ်ပါရဲ့ဗျာအခုကုပြစ်တာများလားမကုပြစ်တာเออสิงห์ก็ไม่ท้องเลยไอ้อะไรส่วนนี้โดเมียนมาနိုင်ငံมาส่วนนี้เนาะเฮ้เตยนี่อาจารย์ย่าไหนโหจัดต้าโหนี่อะกองไหนป้องป้องไปแล้วไอ้ทรีนี่เนี่ยจัดป้องนี่นี่ต้องอ่ะดิทีอ่ะแบรนด์จัดป้องนี่ไม่ต้องเลยถ้าอเสธโหดาบมวยนี่สีตานี่เนี่ยสีโยนี่เนี่ยเป้นี่เนี่ยเมียนๆนี่จูพี่แล้วต้องอ่ะดิ
哪里你没有表演到吗？这唱好看也不要了，哈哈。不理解你，这的高楼房看到吗？啊，一里的那样的，我妈有这高楼房的那样嘛嘛，这高楼房嘛的，如果表演不要是咋的不一样嘛么？哎，老牛不理解，高楼山也没看到过的，比如。啊，高木叫比了，高木叫两年，不三年就叫西南不西？西南的。哦，哎，天嘛，高木那么嘛。哎呀。啊，不，你哎，你的话呢？反正高木，说说说嘛，是不提到天去嘛？对不对？天天去嘛？你喏，我都给侬年里了，你看现在乌漂发漂，看到没？穷光光，啥都不说，啊，连拖地。哎，了解呢，哎，那位，了了了了，不老今年没多少的水泥。我看到我的下山路白山木火的，哎，你我们那路虽然说那个，可以看到我阿三高毛不追，西高毛不过来都没有西南不西。西南的。哎，你努力白路都衰的呀。今年没也都衰的没，好难过。西南的。过些啥玩意？我们阿爹阿爹阿公弄的，我们都。第二个问题了，交往的啥少谈了？交往的。你这个为了你伢子，我拿一个好名，都你外孙子伢子的起来，都和你起来，你都创了你。还没来，啥人让我表演？没人嘛的，伢子跳来一帮妹妹，一帮我伢子的，困难让我混嘛，没大家接到旁边。哦，没人来，帮你大哥，你们朋友没大家嘛叫做，他不是胡说什么。那到表演那没来，啥人做的？比如说，现在你这个，现在这么一个，那家伙。叫你帮别人，现在个叫帮别人，哎，干啥的？没有，没有别人，啊，别人就管你的，钱的没有必要的答应了，那当然没有什么的别人，阿妈让保姆给我讲了。这个关键是啥呢？姑妈因阿奶奶结婚，姑阿弟，他老婆，他老婆，他老婆不是那个，他的老婆也往乡里来看他朋友，记得，好嘞，这样的嘛，三对的来帮助，不娃的一对的，娘一爸爸的，大家都今年的妈妹的。哎，你老表皮囊，阿爹没表，哎，你老没皮薄的地方。六二的哈啦，六二的西瓜干啦，三皮哦，三不不六啦。六二的呀。都家买一高嘛，六六的嘛薄，都家买一高嘛，我把那个现在嘛薄，好难过的。的呀。咦，大家，那把你叫一个三的哈啦，西瓜干啥不？三叶阴阳西。มันทราบไหมเนี่ยกระซีเนี่ยน้ำยองต้องดูดีไอ้ดาวพุทธเนี่ยไม่ได้หรอกครับกูก็มีได้เนี่ยสาเตนาสายนากูเตนากูเยนากูก็มีได้หรอกปัญญาเมธีปัญญาบรรดาปัญญาศีลปัญญาพี่ทราบไหมอะไรต่างคนถ้าเราสาเตนาไม่ทราบแล้วจะว่าเนาะตัวเตนาเนี่ยกองกองนี้ตัวเตนาขับไว้ยังไงดูได้ดูได้นะเราตั้งแต่ตอนนี้ก่อนเจ็ดนาโมกูเจ้ามาเฮียมาเข้าในคำยูหรือว่าอาดีมิสันผมตั้งแต่ตอนนั้นมาเนี่ยก็จุดดุนะจุดดุนเราบอกว่านะปิงปิงเฮ้ยอะไรเนี่ยอย่างนี้เนี่ยสิเดี๋ยวมาคุยเลยไหมโอ้ตั้งแต่เนี่ยคืนนี้เนี่ยเรามาก่อนมาเลยยี่โน่เฉยนี่เราเนี่ยจังหวะนี้กูว่ามีจงจีเนี่ยจีวันเนี่ยเราอยู่มาก่อนมาเนี่ยเราจะยังตอนนี้ก่อนเราไม่ได้หรือหรือว่ายังรู้ยังทุกข์ที่นี่ไอ้เราไม่ได้แรงงานมันต้องชี้ต้องชี้แนวต่างๆผมว่าไม่ได้ก็มองดูไปว่าไปเข้ามาในวิญญาณเชื่อส่วนยุ่งยุ่งมาทีนั้นเขาไม่รู้เรื่องเราอยู่ยุ่งไปนี่ไปได้เยอะแยะนะกูเนี่ยได้แค่ตัวอันเดียวว่าผมไม่รู้นะรู้ได้ยังรู้ได้ไอ้เราไม่รู้ยังไงเราไม่รู้ยังสาธิตนะผมก็มองสายมีอาหารสิอาหารที่เอามาสามาอาหารที่เด็กสิวาผมมีไว้บ้างตัวเองเนี่ยเว้ยตั้งแต่เนี่ยนะครับมาตัวเองเราโคจรมาอีกแล้วลูกอันเด็กจีโน่ตั้งแต่เยลี่เนี่ยกาลี่เนี่ยเราตัวผู้ไม่รู้นะตัวเองเนี่ยอ๋อไอ้นี่เราบรรลุผู้ด้วยไอ้นี่ดูพาพี่เด็กพาพี่เด็กมาบ้างปัญญาไม่ได้ปัญญาไม่ได้บ้างเลยนะจ๊ะสาเดนาสามาตัวเดนาสามาไอ้นี่มาใครจะมาลูกเบนเนี่ยลูกอะไรเนาะโหเดเนี่ยโหกองซาลาลีเนี่ยโหบาเนี่ยบาเลยเอ้าจ้าเนาะยามเวียไว้เดมาอีดันยามเวดูรีเนี่ยสิตะโนช้อปปิ้งทั่วพี่น้องซื้อไว้แม่ดูรีมาบ่าวนะ
空调的十一档的啊，属于高价的，我属于就是空调，从一档的开始五百元、六百元的那些哦，哎，老公，我给你那个，妈妈的，我带我带家里的，我不能录了。录吗？啊，我。看到我这么些人，这么丢脸。我在里面等等，里面里面，看见我几点钟我进屋了？几点钟？看见我阿妈那叫什么？我三三三里有位的，都面阿姐看见了我的那估计不我的。妈妈叫，姑娘几有位的那都面阿姐看见了我的那。妈妈叫来了没？你那个嘛？林内路这条路我跑完几年了，要咱路面阿弟看见了我打那，不把他过打。哎，那边我老三那边阿弟的我那边的说，爸妈红，今年就没几天了，那个天安咯，说今年一样，说一年不想过呢。阿当说的，把葫芦里丢起来吧。他们的哎那边有的。ยามาลุงมีว่าจ้าเนี่ยไม่ใช่ขนาดการสามัญจ้าขนาดเด็กสี่ชั้นเด็กถ้ามาบุตรเจ้าเจ้าเจ้าเอาเชี่ยนี่นะมันจะเอาเด็กสี่ชั้นบางทีเด็กเชี่ยนี่นะมันเอาโกงวิญญาณเด็กเชี่ยวที่เด็กตุ๊กตาดูดีอ่ะอาเชี่ยมาได้แล้วเนี่ยจ้ามาตุ๊กตาเจ้าเนี่ยนะวันเดียววันไทยเนี่ยตุ๊กเนี่ยเนี่ยตุ๊กไลฟ์ไปเนี่ยโอ้ซาเนี่ยเนี่ยหัวหมดเลยว่ะตุ๊กเกย์ตุ๊กเยาวันเนี่ยที่โน้นนะโอ้น่าเลยนะยูเรียนี่เรามายูเรียพวกนี้เราคุณจะคิดอยู่เดี๋ยวน้องคะเนี่ยสาวอะไรนะดูดีมากตัวเนี่ยมาดีตัวพวกนี้ตัวน้องจำพวกเขาได้ไหมจีบมาพี่จีบบอกว่าอะไรเนี่ยพี่จีบมายูเรียบอกไปในใจนี่ในใจจีนะพี่เนี่ยมาดียืนอยู่ในจังหวะเนี่ยมาดีตัวชิ้นที่จำพวกเขาได้ไหมที่เราพี่เนี่ยมาโอ้โหคิดได้เดี๋ยวน้องว่าไอ้ที่พวกนี้น้องเนี่ยย้อนยาชีน้องย้อนยังไงฮะมาพี่กูโอ้สุดท้องนี่อากูมาไหมฮะอันนู้นเพียงยามาอากูเราเพียงมาตัวยาวเสียงเดียวเราบอกในนี้ไม่จำมีอะไรไม่เอ็งเนี่ยมาเพียงเสียงมามาตั้งแต่เลยมาตั้งแต่เลยมาอันนู้นเพียงยามาเอายอยามาเสียงเดียวเรายาวกว่าเสียงเว้ยเลยเว้ยยามาสันสันนานานที่กูบอกมาดูนะตัวเนี่ยพองอีหนูพองอีเจ้าคนนั้นยามาสันนับยานาวอัสสัมเนี่ยตัวชี้เที่ยงสักมาลงมาลีลงมาเข้านะเราซ้อมตัวไปดีมาสุริยันจ้าบ้านเลยแต่เจ้าสุริยันตั้งมาวีเมียเนี่ยอาทิตย์เนี่ยอกรุณน้อยเนี่ยนะมีชิดดูชี้ยาสุดเท่เลยอกรุณจุยว่าไหมเยอะนะลงมาดียังมาเมียนี่เนี่ยยิ่งว่าเขาเนี่ยลงลงยุ่งยุ่งนี่เว้ยนะเมียนี่เรามาที่นี่เรามาที่นี่เนี่ยมาพ่อคนที่ไหนเนี่ยลงมาดีกว่านะแต่กูตัวมีอะไรไงย้อนกูมีเราลงมาดีพี่กูมาลงนะลงมาเลี้ยพี่ดาบูอจีขยันเนาะมันลงมาเลี้ยพี่อจีดอกขยันเนาะแล้วก็มาดูคุณนะคงเป็นแบบนี้เห็นว่านางนั้นมาขนาดนั้นมันดีอยู่นะเห็นว่ามันจีอยู่นะคงเอาในเวลาจีดาไม่ดีนะจีบีเราเห็นว่าเป็นสถานที่ดีนะอาเจ้าเนี่ยว้าวว้าวเห็นว่าโดนเอาวัดจะมองอะไรเรื่องที่มีอะไรกันมีความเห็นตามที่นี่ไหมอาจารย์ที่อาจารย์จะดีไม่ชิวนะใช่ครับก็ว่าไว้ตอนนี้มันโดนโดนว่าตอนมันเรียกว่าตุ้มยาอันจีออกมาโดนเนี่ยอ๋อไอ้ที่หามาอันจีแบบเก่งกันเนี่ยยิ่งน้องยิ่งดีเนี่ยเฮ้ยย้อนยินาย้อนยินาไอ้เราเนี่ยโบกองซาลาดีเนี่ยโบเตน่าโบบาตัวโตกูมีมายี่ยี่มูเนี่ยลงลงโยโย่นี่เราที่พบมาลงนะใช่ครับอันนี้เที่ยวเที่ยวใหญ่สาม我在那某某某，等到咱那花店来去嘛，等到咱那某某那里把抓捕出人，个个人下他路，压他嘞，白山公路收走嘞。你看那个人嘞，你能下他没有？你看那个我老，那么辛苦，等到咱那把抓捕出人，提前买点就行了。是吧？啊，你叫人了，怕叫没？ที่บอกมาหน้าตัวมาเจ้าเด็กตัวมาเจ้าเด็กยามันยังเอาปุ๋ยช่วยว่าได้ไหมสิเด็กตั้งนาอาชีพว่าได้ข้ามาตัวเป็นอะไรนี่นาเด็กมาดูนะใช่เนี่ยยินดีเนี่ยเป็นอันนั้นคำวิโรสาเดนามาซาใช่เนี่ยแต่ยังบอกกันนะยาดูวิโรไปใส่มูสีวารีบอกมาหน้าลูกสวยนะวารีปุ๋ยหาเนี่ย
Cô còn ngồi đọc nhạc vi đọc con ngon mà xa con ngon si hoa mà ngủ con ngon vô xa si em mù bà kiểu tất tất nhạc nhiên dây à bà đi tất chạy đi bà nổ lên chết đập bà đi khó lắm không ạ? Ê, cô ngọt dụng chết bà đó tu nhá rồi yò em đi kia yào yào gà đi bà cô hà đi ngủ nà vi đọc mà khi ra đọc mê đi ngủ khô lại bà mì mê bà lúc đó thông cú ra đi bè mà khi ra đọc đi bè tu hóa tạp đi này tu nhá hồ quý đất thông mê tạp bì đà yào mà xin này cái cô ăn hóa ra nên tất nhiên thì mẹ cô nhìn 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 nó ra nên mẹ nó hỏi này là mẹ đốt nhà mà đi thông lấy nhau thì làm gì luôn nó hẳn là xuyên ra nên bỏ mà tụ nhá hồ đồ chí nên thì hoa lên có bì ở dưới nên nó hẳn là xuyên ra nên thì hoa lên lúc thế này là ạc nhà lúc này đọc về đây nhau cô bộ hồ như thế là đọc nhau không tụ nhá hồ đó thì là nhau bây giờ bố bỏ mà xuyên ra nó hoa gì nó cô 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 nên nhìn xem tập chặt tập mê nè lạc hai nè lạc hai nè alo cô chị đi nhìn mang nghe đi tu mẹ nè nè mà đi ăn à hà ra cô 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 hà ra chào chá mà yên mà chết bà gì nè nó cô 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 chá mà yên si hoa cút tên nà cô mà cô chê yên yếu yếu ta phô mô nô yên bà hoa nè yên đà nè ta mà chết nè tu á sau đó học yếu nè cô cô này đi lưu bà hoa miêu chung nè vũ lệ rồi ta đi bế nà chết bà nè ऐने लोग यह नी में से मेरे उत्पोक कोरे पावा के दासे ये जो जिंगे ने मांगे तिन्यासी तो उसे जिंगे ने तिन्यासी दे चीज़ ना ओ तिन्यासी चीज़ ने मांगी ओके तिन्यासी तो ये तो उसे जिंगे ना मेरे ने दावी जाऊँ यह नया मावे लाइसो ये मैंने भी आँखों में तिन्यासी मेरे तो ले सुना लाइसो साले सागा ลูเลลูบาลูเลลูบาโซจิซาเลซาบาอาเลทาบาลูเลลูบาจับมั้ยจับมั้ยมีบ่มามีบ่มามันน่ะคือโบนี่เนี่ยญาติพี่เนี่ยกูอ่ะกูโนบ้าสาเลซาบาทาเลทาบาลูเลลูบาเอ้าสรุปว่าเดียวกี่ ဒီကာလာကိုကြီးကခေါအားမပြည့်ပဲနဲ့ကျမ်းမာရေးမကောင်းပဲနဲ့အလုပ်လုပ်လို့ရတယ်။ရပါဗျာ။မရတဲ့အတွက်ကြောင့်စားတဲ့စားပြအောင်စားရမယ်။စားလေစားပါ။ဟုတ်ပြီနော်။နောက်တစ်ပိုင်းလိုက်ဆို။စားသမျှမစင်။စားသမျှမစင်။ထားသမျှမသေးခင်။ထားသမျှမသေးခင်။လူသမျှကုသိုလ်အပင်။လူသမျှကုသိုလ်အပင်။ပြီနော်။ စားလေစားပါလို့ဆိုပေမဲ့လို့ပြိတ္တာရသော်ပြန်ကဒီတိုင်းကြီးစားခိုင်းတာမဟုတ်ဘူးကြည့်ခန္ဓာကိုယ်ကြီးနဲ့လိုက်တဲ့အာဟာရကိုစားပြီးအောင်စားပါနဲ့ကြိုက်တယ်ဆိုပြီးတော့မလိုက်တာဒီမစားရဘူးဒါကြောင့်လိုက်ဆိုကြိုက်စားမစားပါနဲ့ကြိုက်စားမစားပါနဲ့လိုက်စားမျိုးစားပါလိုက်စားမျိုးစားပါပြောလဲပြောင်းပြောဘလို့ ใจใจจำมาเองเนี่ยมีครับครับกูอ่ะซื้อโลชิเลยซื้อโลชิเลยเอ้าล่ะมะนี่งางาใจอยู่มาใหม่มะซ้าตะมึงงางาใจอยู่ในขุยท้องเนี่ยมาตกขึ้นไปมาซ้าได้นะกูอ่ะกูใจตาซ้าน่ะนี่พวกมันซื้อโลชิเลยเลยสรุปจริงใจนี้ครับครับไล่ตาซ้ายมาใจตามาซ้ายอ่ะกูซ้าเลยซ้ามาสมมุติว่าใจตาซ้ายมาล่ะไล่ตาซ้า ไดซาลีโอซาบาซาไดซาลีโอซาเดเรโฮลูไดซาดีอยู่ไดซาดีนะไดซาลีโอซาไกนเปาะปาลีเนไดซาลีโอซาไกนดีใจซามะซาบาเนใจซามะซาบาชุนซามะซาบาเนชุนซามะซาบาเนตงซาลีโอซาบาตงซาลีโอซาบาอะเรน เออบุญญาတော့ขอได้เลยเฮ้ถ้าเห็นဆိုပြီးတော့လည်းตั้วမလုံနေအဲ့ဒါကြတော့หนองน้อมมาพอအဲ့ဒါကြတော့တပတ်တပတ်มาသုံးရက်တစ်ခါတော့ငါသုံးတော့အသားထဲ့လို့ရှိရင်ဒီခန္ဓာကိုယ်ပြတာပါလေအကျန်လေးရဲ့အတိအကျော်လေးကြောက်လို့စသည်ဖြင့်ပြန်ပြန်သာသာစားရင်သုံးစားလေးဖြစ်မှာတော့ဖြစ်ပါဗျာအဲအဲ့လိုမဟုတ်ဘဲနဲ့ဘုန်းကြီးကတော့ဟောသွားပြီတို့ကတော့မရဘူးချပြီမနက်မှ
空为佛那边的不能不能，都在三亚嘛，那偏在三亚。都在三亚嘛呀。哦，那叫哪三亚？三亚，三亚，三亚呢？那边是东江边的，嗯？哪里的？庄山的嘛，三亚呢？有。庄山的三亚。有的呀，看了。啊！你把我把那年嘞、家嘞、年嘞出来的钱嘞，他包庇包下来嘞，妈耶！他们我的顶来山，顶来山，他们嘞，你呀，包下来，哎，哎，你把那酒的干嘛嘞？酒的他们都收的，哇！杨家那边的，都他妈贴包，贴的包庇杨杨威，干啥杨威？啊！我把那年嘞嘞，赶紧明白，别以为我出来了，啥都啥都啥没，不理你了，别闹，都到没？那那也到没了，杨家彭镇那边。红色的啊，所以现在年龄我们要的，我年龄我就往边那跑的，那就在干嘛的，抓大标靶的，菩萨所以的信，啊，我，阿弥陀佛，所以过边嘛，今年你来两位，我办下来，你办下来，那如果办的没有，我给你添下来，来到门里那个，哎，你妈的，那哪里的，我就装不住了，没个那个，没跑。也不就那个阿些那个嘛，别那么多多，我公公阿里的，先帮我的娘家的，山东的，都是那个老的生意啊，媳妇嘛，光嘛，我舅妈的，再讲了也苦没嘛来，要那个，我爸爸不啥的多，因为你农民工工的，因为你农民家出来的，我要叫人家帮着，人家不讲嘛来着，我那个嘛，农民家的，你也要讲，你也谁看？哎，那表演的啊，没来，啥演的，啥嘛，啥的，你们把啥啥？表演的，好点嘛，都不会管啥来的，都一马钱，啥玩意都啥也没有。好点的，晚上起来的，一马啥也，啥玩意都啥都有，哎那，抓啥的啥来着？不知道。还有抓啥的嘛，啥嘛，啥呀？啥玩意？不那个表演的，旁边都培养很多好的人。沙子尼亚马森，哟。沙子尼亚马森。哎妈，别告诉你，有一个我的吃沙的，眼睛眼那一老家沙的特别要把劲。弟弟姐姐呢？好点多少？早早的多少？等会等会，我得了早吸氧病了。哎，那那边眼睛眼那一老家把劲。他们家给沙了，眼睛眼那一老把劲。哎，路沙子不沙子，我那里沙眼那一老要家的把劲。啥子么样？不是，北海对面就是的。是吧？我爸爸今天那个老公是那个营养家的，就嘛六天不来家了，你他妈嘛，把你离那去找，你起码三来家没呢，聊来聊去。北海啥子么样？不是，人家不就的嘞？哎，北海家嘛，我拿起去食堂我弄啥的，你莫把我拿食堂嘛，是不是吧？北海啥子么样？把别人。庄子里的爱三万多啥的嘞，没生气大呗，哎嘛他们娘啥的，没生气大呗，没生气到对面就是的。你白干了我们那弄个官嘛呗，上毛病他啥，对面就是的。是不？大家啥子呢？没生气嘛，天天嘛靠阿里个，阿奶奶为替他替他讲，庄子里没啥话的，平子里没说没啥话的，家不话的嘛，那对东西，吃大的那么吃的。讲话要讲的那么高吗？还有啥子？是讲什么？啥子呀？没心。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 好，抓啥么啥玩意？他哪里的？他哦的，不过哈，这个的六个的高的，六个高的比较讲话要高一点，六个嘛。六个嘛，对吧？对吧？啊，一毛多的，他不不弄了。哎，啥道理呢？不能没理的，你啥不要，你不要，我不要，干嘛也都要，你妈你干干不过，我不理他。身体的压力呢，都也啥呢？啥味道？他呢？他不不能不能。他不努力，什么包的呢？叫老娘娘都别骂，都别骂，啊，见不起人了，啊，一毛啊断，把他那里不娘了。现在啊，一毛都不理的，没有在的，老大人嘛，路来路来。小东阳，卢木爷，别的那些的，木根不叫人哦，都没个那啥弄啊，
Cô tôi thì cô mình là tôi mình là nhà. Ê cô mình là tôi là đây là tôi mình là tôi mình là nhà. Cô cái liên quy đi rồi cái món này tôi bị tôi lên lên xong đi quay ra. Thì đúng rồi này là ra rồi tôi bây giờ mà bị bắt công luôn nhà. Lưu cô yến rồi chắc mà yến rồi xong cũng bây giờ là gì rồi. Ê thì yến nó yến đâu tôi yến đâu mà tôi bây giờ số sáu là để quy đi mà xin rồi vào. อี้บ่อตัวนี้ท้าบ่มันดูรู้ได้เปล่ารู้ได้อี้บ่อตัวมาท้าได้อาการเนาะเนเนนี่อี้บ่ไล่ตาเนี่ยจะมาเยมาก้าวดูซิอุ่นได้มาเนี่ยอลุกะเลยไม่ซินได้มุซุรุจิตัวเองตัวเองเนี่ยพออี้บ่จะมาท้าတော့คนนี้ปองเองก้องรู้ตะคอนี้ยอมเลยก้องมาพอตอนนี้เวรมันนี้ชาตานะบ่ไม่ไม่ได้ตัวเนี่ยนี่นักกันกูเลยไม่ยอมนี่ช่วยยอมลงตาเนี่ย ปองเองก้องนะยอมเองก้องนะปริไดวันนี้นี่ไม่ใช่หรอกใช่ครับอ้าวสาธัญญาบาขึ้นมาเนี่ยสิ้นมาครับสาธัญญาบ่สิ้นขึ้นได้จ้ะเนาะโดปริไดเปล่าเจินน่ะเนาะจ้วซามะซามาเนี่ยทาซามีเนี่ยซามาเนี่ยทาบ่ยอมมะลงนะโดปริไดครับดังนั้นน้องก็สาจูบ่พี่น้องเนาะปริไดยังซูสาธัญญาบ่สิ้นสาธัญญาบ่สิ้นทาธัญญาบ่ดีกิน ท่าเล่นท่ามาสุเมลุไม่ได้ท่าเล่นยาเนี่ยมันตีกันไม่ท่าโนยาหนาเนี่ยตีเป็นผู้หญิงคนหนึ่งอาสุจะได้งานเราท่านี้จะขาดยืมบ้างไหมตีเราอยู่ตัวเราอย่างไม่เอาเปล่ามันตีกันนี่เป็นท่ายาหนาจริงๆด้วยยาวเนี่ยเป็นผู้หญิงเราพอได้ตุกันไม่พอได้ไปนี่ท่าเล่นท่ามาพอมาเนาะงานตุกมาอย่างตุกมาโนเทน่ามาตัวบีตุกตัวงานตัวเนี่ยมาจะทำเพื่อคนอื่นอะไรไม่รู้เนี่ย เดี๋ยวนี้นะท่าเนี่ยมันตีกันไม่ท่ายามาพี่เนี่ยด้วยท่าเป็นยังไงเนี่ยเป็นซาดาดีอะมาซาดีดามาชิไหนมาซาดีซาดาท่าเล่นท่ามายามยัดตัดตัดตรงใจบ้างเยี่ยงเชียร์พงศ์ยี่ดีซีดาวเดชีพงศ์ยี่ดีพงศ์ยี่สิงพงศ์ยี่ก็เป็นเสียงที่เป็นซาดีตีโรกีเนี่ยมาหูไม่เอเป็นของพี่ดีนะเนาะทำบ้าบ้าละ แล้วสิไปใส่หมูเดียวซาดีนาดีบาลูโกโนเนสายยังไงซาดีเนี่ยมาปีนี้มาเบาละจวนซาซาโลยาละไม่เอาเปล่าปลุกซาไหมท่าซาดีเนี่ยเพื่อซาชงซาซาโลยาละไม่เอาเปล่าปลุกซาไหมตรงซาดีเนี่ยไล่ปัดดาวกุศลใจซาซาโลยาละไม่เอาเปล่าปลุกซาไหมท่านาดูเนี่ยไล่ดาลีซาเนี่ยสายอยู่ในมือพี่ท้าโมยมันดูละ ถ้าจะทำเนี่ยมันดีกันแล้วไปทำยังมาพิเศษอ่ะกูลองท้าดีไหมส่วนใหญ่เนี่ยเว้ยกูนึกว่าพี่น่ารีนุ่มพี่บ้างนะท้าเลยท้าบ้างท้าเนี่ยมันดีกันไหมดารีตันดีกันพี่เนาะท้าเด็ดท้าเด็ดเราท้าบ้างสาเด็ดสาเด็ดต้องเด็ดต้องได้ด่าต้องเป็นส่วนใหญ่ปีนี้ชีวิตเดียวเพียงมันดีอ๋อนั่นแปลว่าตรงนี้ลูเล่ลูบ้างยอมลูเล่ลูบ้างโบราณบอกว่าเนี่ยพิเศษด้วยเจ้า ถ้ามีมาในโลกดูดามาชิมยามาพงศ์ยี่ช่วยเจ้าในโลกนี้ด้วยกันเนาะพัฒน์เรื่องดูแลอาณาอาณาเราดูดาวใช่ยังดูแลดูดีเลยผมมองเจ้าเนี่ยนะดูเลสดูบาสนะมันดูดูเจ้าดาวผมตัวเป็นใจแต่ดาวเสกมาพงศ์ยี่ยี่ดูเยสิพอแล้วก็พอได้เนี่ยพอได้ไหมก็มันมีมือที่เนี่ยพงศ์ยี่ก็เจ้าเป็นพงศ์ยี่ยี่ในดาวด้วยตะขาเนี่ยเขา เดี๋ยวดูดูว่าเนี่ยเอ็นเนียร์ที่เดียวมันออกมาเดี๋ยวนี้ผมมองดูจ้าล่ะเนี่ยส่วนตัวเราเดียวดูเลยยามันยังยีวีเนี่ยจงดีเนี่ยจริงจริงดูยีวีเอ็ดวานาฮอนเนี่ยเทมาดูโอ้โหบ้าบุ๋มผมมองดีเดียวว่าอเมริกามายังไม่ได้จริงกูยีทวีการ์ดเนี่ยเช่าดูดีด้วยอ่ะบ้าบุ๋มเนี่ยว่าตัวสิงห์กับไปเนี่ยเฮ้ยยูเรียมายังดีเหมือนว่าตัวสิงห์ก็ใช่ หาดูยามันยังมาว่าสุดที่นั่นกันดีที่สุดเลยมันมีราบุเบอาตมุทาราแต่ยังเยอะยังไงนะตุ้มยาในงานยาวีราดามาว่าสุดที่นั่นก็เช่นในตราสีดำเจ้าลูมันเดียวนะลูมันเดียวนะยังว่าสุดที่นั่นก็เว้ยว่าสุดที่นั่นก็เว้ยอะหูงาเว้ยมึงอะดีเว้ยดีดีเว้ยเยอะยังไงนะลูเล่ลูบ้าเนี่ย กูว่าโบราณมาเราไม่ได้เอาผิดเด็ดด้วยเจ้าลูเสียสิ่งเดียวลูเสียมีเนาะลูเจเน่กูมาอาศัยมาเป็น
လူလို့ရမလားပြီးတော့လူစရာအတွက်လည်းထားတဲ့တရားနဲ့လူလို့မရဘူးဒီဒါကြောင့်ထားလဲထားပါဆိုရင်သကလုံးနဲ့တော့မှလူလဲလူပါဆိုတာဒီဒီထားတဲ့တရားနေပဲအကျမကြီးကအရင်မပေါ်လူကြီးရတယ်အရင်မပေါ်မှလည်းစုနေတယ်ဟိုဒီတရားနေတာဒါတော်လေးတော့သင်္ကန်းစုံကိုတွေးတော့ရတာပေါ့ဆိုတဲ့အတွေးလေးဝင်လိုက်တာနဲ့လူစရာအထွက်စိတ်ပင်ပန်းစရာလို့လူပါဗျာလူကျင်တဲ့သဒ္ဒါစိတ်ခေါ်တာလည်းလူလို့ရမှာတော့မှန်ပါဗျာရပါတယ်ဒါကြောင့်ထားခြင်းဒီစားလို့လည်းရတယ်လူလို့လည်းမရဘူးအခုဝါဇုတိကဝါဇုတိကဝါဇုတိကလည်းအခုလုံးပြုမနေဘူးလားပြုပါရဲ့ဗျာကဲကိုလူကျင်တာလေးသူ့တဲ့ရအောင်စိတ်ထဲကြည်နူးလားမကြည်နူးလားကြည်နူးပါရဲ့ဗျာကြည်နူးတာပေါ့အများကြီးမဟုတ်တော့ပါဘူးဝါဇုသင်္ကန်းမဟုတ်ဘူးသင်္ကန်းကိုလူရတဲ့အကျိုးတွေထဲမှာရက်တော်ဘုရားကဖေးအမျိုးကောင်းသားတွေလူလိုက်ရင်တဲ့ဘာလို့စိတ်ထဲမှာဖြစ်လိုက်တာလဲလေမသင်္ကန်းမရှိဘူးသင်္ကန်းလူကျင်လိုက်တာစိတ်နဲ့တောင်းတလိုက်တာနဲ့ဘုရားလို့ဒီကုလုံးကိုမြတ်စွာဘုရားကကြည်လိုက်တယ်။ဒီကောင်သင်္ကန်းလူခဲ့ဘူးလား။ဟောလူခဲ့ဘူးတာပဲ။လူခဲ့ဘူးတာလည်းဘုရားရှင်က။သူကလည်းသင်္ကန်းဝတ်ချင်တယ်လို့အေးဘေကူဖြစ်သားဘုရားငါဘုရားသံဃာရဲ့နတ်ကွာလို့ခေါ်လိုက်တာနဲ့အဲ့တပိတ်ပြောရင်းသားဖြစ်သွားတယ်။ဆိုင်သွားပြန်လို့လေး။မှန်ပါဗျာ။ပြိတ္တရာရှာပြန်လို့လေး။မှန်ပါဗျာ။ဟုတ်ကဲ့ဒီဘဝကဘုန်းကြီးဝတ်ချင်တဲ့ကောင်သိပ္ပံတော်ဘုနောက်ဘဝကြရင်ဘုန်းကြီးဝိသေလည်းများရှိရင်ဘာလို့မလဲရှားရမလို့ဘုရားကြီးဒီကောင်သင်္ကန်းလူမှုတွေဂေါရမမြတ်စွာဘုရားသာသနာတော်မှာမေဇိမဘုန်းကြီးဆရာတော်ယောရိယကျော်တဲ့ဒီကောင်ဝါသူသင်္ကန်းလူမှုတွေကဲအေးဘေကုခြေတန်ရငါ့ဒီနာခေကံလို့ဘုရားခေါ်လိုက်တာလေညာတွေတခါတည်းဖြစ်သွားတာခေါင်းလုံးတော့ရမလို့ကြောင်ကြမ်းမကောင်းဘူးဘာတကမအီးကြတော့ဝိသကကြောင်းမကြီးကြောင်းလို့ဝိဒါကကျောင်းပါရင်ဝတ်တဲ့မဟာလတာတန်းသာဆိုတာရှိတယ်။အဲ့ဒါကြီးအကြောင်းပြောနေဆုံးမှာပေါ့ပြောကြတာမဟာလတာတန်းသာတခါလဲစိတ်နဲ့ရွှေတွေနဲ့တခါလဲယရနာလေးနဲ့စီထဲထားတဲ့မဟာလတာတန်းသာကစင်ကြီး၅ကောင်စင်ကြောင်း၅စီအာမန်ကြီးတဲ့မိမတွေမှာဝတ်နိုင်တာသင်္ကန်းလူမှုတဲ့အမျိုးသမီးကြီးစင်ကြောင်း၅စီအာမန်ကြီးတဲ့အမျိုးသမီးတယောက်ဖြစ်ပြီးတော့အဲ့ဒီလိုမဟာလတာတန်းသာကြီးကိုဝိယုံဝိရရေကဲခင်ဗျားတို့ဘယ်ဆိုင်မှာသွားမနေနဲ့သင်္ကန်းလူလိုက်တယ်နောက်ဘဝကြာရင်မရနိုင်ဘူးလားမရနိုင်ပါဘူးဗျာဒါသင်္ကန်းလူရရင်အကျိုးဒါဆိုရင်ရပြီပြောကြည့်လာတာစားလဲစားပါထားလဲထားပါလူလဲလူပါအခုမလူနိုင်ဘူးလားမရနိုင်ပါဘူးဗျာဒါလေးပြောကြည့်တော့ပြန်ဆိုစားသမ်းရမစင်စားသမ်းရမစင်ထားသမ်းရမသေးခင်လူသမီးကုသိုလ်အပင်လူသမီးမစင်ထားသမီးပင်လူသမီးဘာလဲမင်းတို့သင်္ကန်းမယ်လူဆွမ်းမယ်လူလူကြောင်းမယ်လူလူဆေးမယ်လူလူလမ်းမယ်လူလူရေမယ်လူလူမီးမယ်လူလူဘာလူပါစီတဲ့မင်းတို့လူသမီးဟာလူတယ်လို့ဆိုရင်မင်းတို့တကယ်တမ်းကတော့ကုသိုလ်အပင်ကြီးစိုက်လိုက်တာပါဘာပင်ကြီးကုသိုလ်ပင်စိုက်လိုက်တာပါဗျာဥပမာပုံမှာမင်းတို့အေးရှိမှာစိန်နှလုံးသားပင်လေးစိုက်ထားမယ်ဆိုပါစို့ဒီသားပင်လေးကတပြေးတည်းကြီးလာတော့အသီးသီးလေးကြတော့မသိဘူးလားမသိပါဘူးဗျာအဲ့ဒီအသီးဘယ်သူပဲပြန်စားဘူးဆိုင်ရလူပဲပြန်စားရတာပဲမင်းတို့လှူနေလေဆိုတာတဲ့ကိုယ့်ရဲ့ချွေးကြီးစားလေးလေးကနေကိုတက်တဲ့တော်လေးစေတနာလေးနဲ့လာလူအဲ့ဒီလိုစေတနာပဒါပြတ်သားတဲ့ကုသိုလ်အပင်စိုက်လိုက်တော့ဟောဒီကုသိုလ်အပင်ကြီးကနေတခါလေဌာနအပင်စိုက်လိုက်တာနဲ့ဒီကုသိုလ်ရဆုံးသည်ချမ်းသာချမ်းသာမျိုးစုံအသီးတွေအပွင့်တွေလည်းတွေ့တဲ့အခါမျိုးမရဘူးရပါတယ်ခင်ဗျရတယ်ဒါကြောင့်ဒီကနေ့လှူလိုက်တာဒီမာလိုက်တာမလုပ်တာလေကုသိုလ်အပင်စိုက်တာတဲ့စိတ်ထဲမှာဝမ်းမြောက်လိုက်ဘာလို့ဝါစုဥမာတော့ဝါစုသင်္ကန်းဌာနကုသိုလ်အပင်ကြီးစိုက်နေတယ်ဒီကုသိုလ်အပင်ကြီးဟာအားကောင်းရင်ကောင်းတယ်ငါဒီကစီပွားလေးချမ်းသာပြည့်စုံပြီးတော့ကုသိုလ်ကြီးအများကြီးပြုရအောင်မယ်တန်တရာမှာလည်းတဲ့ရဲ့အခြေအနေငါဒီလူချမ်းသာနတ်ချမ်းသာစားတဲ့အသီးအပွင့်တွေငါရပါပြီလို့ကိုကုသိုလ်နဲ့ရမယ်အကျိုးလေးကိုလည်းဝမ်းမြောက်ဖို့မလိုဘူးလားဟုတ်ပါရဲ့ဗျာသူသမ ्या ပါပဲကုသိုလ်ပင်ပါပဲတဲ့ဟုတ်လားဒီနေရာမှာကြုံလို့လေးတစ်ခါလည်းပြောခဲ့မယ်နော်ယောရီယားခင်ဗျားတို့ကျုပ်စာရင်မှာဖတ်ရရင်အင်တာနက်တွေမှာမအဆုံးဆုံးဝင်နေပါလိမ့်မလို့ဘူးလားဟုတ်ပါရဲ့ဗျာ
穿堂会留言，那婆婆叫他，嘿，这一天婆婆把那话么来着？他弄回来了，嗯，那婆婆呢？他弄回这里头啊，他娘也没在呢，不老在呢，嗯，这呀，这娃，这呀，这呀，哈，这呀来不上面，那呀来不上面，这呀这呀，谁帮着他吵架了？我说那呀那呀，谁帮着他吵架了？那个老我都回来留了。你都要漂亮的路，啊，未来的路，啊，好比别的路，啊，好啊的啊的路，啊，路他这样子行不通了，加上我，啊，路他妈的要贵点，好你妈不够用，好难过。今天咱们来说到一个概念了，当俺们这边路没地平，来天嘛，本身是，那里本身的创业没样子，教育，体育，教育，那都路上太讲究了，哦，哎喽。The value language, the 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 value l长包区嘛，因为长包啊，你都过来买，后生要买嘛，哎，你生要过来了，我们记得穿，我叫了我陪大家过好滴。哎，你生要一包一包不行，俺们三五个，俺们不三个，俺叫我们追你那种，你要把那种长包追你了，这比如哎，长包你也没要的，哎，你路上啊，跑你的那种，跑你的来家住那种，你家家住俺们五五了，俺叫跑你的，俺们三个长包五分三五。อะไรก็ไม่รู้เราเนี่ยเนี่ยเด็กรุ่นเจ้ารุ่นมันรู้อยู่เนี่ยแค่เด็กจังหวะอยู่รู้เลยรู้ตัวเลยตัวใจจัดนะเท่านั้นหมดเลยเท่านั้นหมดเลยเท่านั้นหมดเลยเนี่ยขั้นที่พี่กองงานเราชาติจ้ะเท่านั้นหมดเลยเอ๊ะแค่ไหนอยู่ไม่รู้สิโอ้ฮาลี่อ่ะจะใส่กางเกงโอ้ฮาลี่อ่ะอยากจะเด็กก็จะไปยืนอยู่ด้านนี้ดูแลกันยังไงพ่อยืนเลยก็เราเองมาก็พี่ไม่พอไม่ต้องพ่อยืนก็พี่ไม่สบายนะทุกคนอยากได้พ่อยืน ยังไงช่วยมาดูเบี้ยงก้อนมันเลยมันดีกว่าสาวสิ่งมันพังนั่นแหละแต่ยังเจ้าจีน่ะตั้งเอาตัวเองเจ้าหน้าตั้งเอาดีเลยคนดูเหมือนก้อนส้มเองถ้าพ่อยืนไปดีกว่าเนี่ยมือสลับย้อนได้ยังรู้หรอมันย้อนลูกกันปุ๊บปุ๊บเลยเนี่ยย้อนเอาก่อนแล้วเดี๋ยวคนเดียวจีเอาไปโน่นเอาจะซีเรียสปูนดูแต่ก็ทำได้ไหมคุ้มไหมมันน่าจะไปดีเว้ยลูกกันได้ก่อนเนี่ยจะเรียนรู้เลย มาลูกกันท่านผู้เดียวเดียวเลยจะมาในงานลูกน้องเลยเอ๊ะพาลีเลยที่เราเข้าเนี่ยผมว่าส่วนบ่เป็นนะถ้าอย่างว่าผู้ชายเลยเพียผมว่าเป็นว่าเทียนเดียวลูกกันอ่ะอัดเต้ส่วนใหญ่อยู่ในเกณฑ์ของการจะจ่ายเงินแต่คนเราห้องว่าไม่ต้องห้องว่าด้วยตัวเราก็ยังมีมาอย่างนี้ไปด้วยไอ้มาโก้โก้ปากมันนี่เลยทุกอย่างไอ้อัดเต้ส่วนใหญ่ลูกกันเนี่ยห้องตัวลูกกันมือเลยแต่เนี่ยการอยู่ในยาลูกสิงคโปร์ อะไรแบบนี้ผมว่าเตยุสิคำลาลุบีไม่รู้เตยุสิคำีไม่รู้ยาวอะไรอาเทียนเตยุสิเราบอกกันว่าจำบุ๋มมาไม่ใช่หรอกงั้นผมจะมาในงานวันพรุ่งนี้ทั้งหมดเอาไว้ดูเหมือนว่านี่นะเดี๋ยวว่าเนี่ยนะเนี่ยลุงยังไปเอาเรื่องที่เป็นลุงยังใช่ไหมตุ้งเสียลุงยังเสียลุงไหมเอาวันจันทร์ลุงยังเอาวันจันทร์ลุงไหมอ๋อลุงก็ฟังกูลุงนะกูดูยามันดีกูดูจีนันดูยามัน เอ้กูดูจีนันดูเมื่อสักครู่ก็ไม่เจนได้เนาะพี่เราบอกที่ว่าเราเนี่ยคนนี้เราเนี่ยดูสุดเลยทุกทีพี่จีนันดูนั่นสิ่งที่เจนได้เนาะสิ่งมันก็ดูได้บ่เลยเนาะใช่หรอดูเลยดูบ่ดูจะมีกูดูจะเป็นไซต์ดูเชื่อป่าสิสิ่งนั้นเราจะยังไซต์ดูป่าดีไซต์สิ่งนั้นเราจะยังไซต์ดูป่าดีไซต์พี่ยังไซต์ดูป่าดีไซต์กูไซต์เดียดดี กูว่าตอนนั้นผมกูดูมาอยู่ไม่ได้กับน้องบีมาบ่ดูแล้วก็ตุ้มยาใจดำมันกูใจดำกูรู้กูใจดำดีกูดูแลกันยาได้ทำมาตุ้มยาเราไม่ยากคนเดียวเนี่ยนี่ชูโบดูเลยดูได้โบดูเลยกูดูอภิเษกใส่ยูกองใส่เนี่ยยูกองใหญ่ยามาไปดูใหญ่ยามาใหญ่ยามาไปแต่แกนั่งสั่นตะจวนนี่อาจูมยามีอภิเษกยูพี่อ๋อ ใส่บาตรเอ็นดูสวยอาลูกยิ่งยาชีมุขเช่นไรมาใช่ไหมครับยาวินาใช่ครับมาพอดันกันอะไรพี่น้องยาสุสามีสามา
lu le lu ba lu le lu ba sa nam ya ma sin sa nam ya ma sin tha nam ya ma de kin tha nam ya ma de kin lu nam ya ku lu a pe ta nai ya mu ta nai kwe ba no ta nai 15 ba ta nai 15到位了，到位吧。通话电话要吗？我估计不啥。要是他们家都毛病，他们家都故意的开门了。开门的时候就说：“你好意的，我慢慢走，走，好忙呀，你不会，到位。”那个叫什么？好兵嘛，啊，他不到位呢。到位。到位。一，到位，一。好你的样子别都好了你的心好了人说别人在这边家心中啊你到底有谁都能睡觉吗别人想这边都能不理的而且阿古罗宝宝蒙瑞蒙的你这些不理的而且可是那边一样别说别人谁都能睡觉吗我要吗要那么别说别人嘿别人过来了别说你那边怎么回来了呢那是没有那样的情况不过嘛，一家的情况哪会弄啊？嘛那个呀，啊，一的机构第一天的啊，叫我们去修，那比如啊，先培养机构，你不天天一天的看见哪个哪个呀？发现见喽？啊，一的一第一天哪里去修？哎，那边说呀，妈呀，路哇，大家莫抱怨，莫好抱怨，有那个的哪个哪个？有那个的，比如把路费拿给人家说，这天的要地多了不呀？阿妹看把他们门前那的都都也阿妹的，我都知道，没嘛的阿些的对呢，看你也弟弟怎样的不呀？把老天拿来对的，那天把老天呀，看你也弟弟阿妹看把他们门前路些没呀，没嘛的阿些的对呀。而且别人一吃到那点，他听特别有可能也对呀。哎，你们别人发表的是，哈，为你阿公公讲那个，提的提，等到吃了嘛，就弄弄就把肉都提不呀。他旁边弄嘞，旁边嘛嘞，哎，你的提嘞，都啥了？你来多几，生活他们嘞，不一定没啥了，怕嘛不啥不。下面可能也对呀，老吃到那点提。पाने में साबित है ना मम्मी ने वो शिमली ने हाँ तू तो अभी सुने वो काफी अजीब होना नहीं है ये चीज़ आने कांदा उन्हें नहीं अजीब हूँ पारो कमोबा पारो यार तो आने कमोबा साने ने कमोबा अपने बीनी ये वो ने वो जाने दी आवाज़ या कांदे डाले अपार्टी याने वो डां你要出来，你要出来，都不容易呀！俺那时候啊，爬梯子呀，那那天，可以吧？那时候新民医院本来就离得离个西面来算，你不摸呀，那都梯子外面上木木的，到那个地方个基业个靠边了，身边了嘛，俺那个梯子边了，你不摸呀，来抓把的，俺我讲不懂。这边了，俺那叫俺我弄那边。这味道咯，可能也老嫩咯，没那个红的呀嘞。西瓜吃呢，白菜呢，那天啊，啥嘞看嘛嘞，十块钱没毛一斤，多嘞看嘞，一五一米高五高边，我到那边啊，怕的呀，我手炒嘞，提到嘛，这个提过炒没熟咯，还有啊，椒椒呀，里头有几多呀，那没熟啦。这味道最近都弄过，哪弄方便没？你不以为那的方便啊？这个呢，谁问他们不懂吗？好嘛，人家。我那边啊，新加坡公交呢，人民币挨到了出生门地方呢，挂嘞，都有个一样一样比较看啥样的方便，有。有没有嘞？有没有嘞？有没有嘞？晓得。嘛，那么就比较挨到了地铁这边，这边我地方好比不难晓得嘛。哎，老板，别说别的，你这家伙不明理的，好的，那听啊，把我的苦衷啊，那边啊，老追我长大的，那听你要撇开不的，回来把我的苦衷呢，都不老的长大的，先不一样了，那听是因为对他一样了啊，先不一样，立马就看一下的，那听你要，他原来那里的听啊，你。
你自己的用你的穿搭里面就都摆在那屋里腰吧腰吧所以这个他看他们就背来吧手机来吧他看他们就背腰吧腰吧都背不了家务了但都啊都也没打算背来吧手来吧他看他们就他们都没在六岁出来他们也好也三个人要你们留下阿姑没有在背地里说实话阿姨阿姑是一路的好的说实话婆姨们拿给阿姨的婆姨拿给阿姨是一路的婆姨们拿给阿姨没有发现的他们要来扎皮白干来电影白干来一千年婆姨们婆姨们扎皮人啊哦婆姨们老对对我这些家里没花了没那那那都比较晚的时候我们管了我妈是是哎呀那天呢就提啊你发了没有那有啊是因为多么远的我刚上那里的话呢都一起啊给阿姨回来回来都一起嘛这是一个风的现在你啊说敢抓你看来都不远的路我是这么几天的提的这些个不能把天天天天来打电话他打报告没有先不把那个这些个不能前天的话你那我变的没办法那我也没办法先把这些个不能把现在你从来抓你的话没刚刚我们的天就比较脑袋上嘛那是因为过来我们没办法没办法家里叫我变的人先把过来把过来的好没啊那话先把别人的工作没听见你说的叫你的给你妈妈刚刚我们的车比较老来什么路上有你的没嘛不是好那里啊我们的啊老来妈妈老来妈妈的人你的干嘛一样的提要家的包呢家里要家的都来吧别来吧的这个好啊嘛真的路提的咖啡家务都啊我们的这个路上的这个地方是的嘿陪住我们家的话他家里娘们来干嘛的家里像没弄家的没弄完都没人没弄过来没弄完家的我不知道娘们来他干嘛的家里娘们叫别弄家他家里不来嘛的都可以转来的他来的老鬼高不来别高吧妈妈妈就有我没买就完了婚姻的婆子里面都比我偏了我说我没有点那么多啊。第一段啊这个你们那个都干没弄婚姻就弄这老板看得出来没啊对吧把这方面的就弄出来这么弄完弄完。我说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 哎呦这个妈的回忆一下你家家那个头发里面家长沙里面床里面一个月给路边长毛路毛里因为家里面你家家那个钱啊现在几年都背不到你带不到那把里面家家那个心里面叫我们家路比家家那个路也是个我的现在你的双方比较严重要叫他们过不叫我了父母女的都背的嘛不会的头脑哎哎你们的天下来不一样那的话你的机会比较偏了别人家不能你那么聪明聪明的这些人啊他不能让他们啊先不要我说实话的比较一些嘛双方抓了先不要让他们后半年的感觉他的比较有的你老来让他们老来把他们啊我老来让他们他比较我的比例跟他说嘛我不要他比较的去一样这些他的路嘛他看到我了今天今天我跟你的为了那个说话不不不不不啊我也在唱着我天马的那些马的啊唱不够那么的现在呢那唱着的啊你有不能啊那有不会有那天天呢有个不能没有有个不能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 有个这个高呢因为六十年的高马比瓜记得切切切切不理奈所以说啊他家的阿库德拉都是的他家的眉毛我自己的关系关系然后呢然后比比压压力
天有多了没呀？谁把我谁的关心关心谁手里呢？都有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 ，这老公哪里留下来的狗？他老没没病，这老公呢心里特别的呢，俺酒里醉了呢，俺留的可怜了，俺让他留的嘛，留的他算了没来，不都醉。都叫你对那人呢？看人家那阿拉干老白嘛的，看人家阿拉干阿拉看人家呢，不都叫我生啊？好美嘛，干不都？现在干好的好美嘛，你那生那地，都来有微微，特别的来养微微，第二亲戚的，黄的黄的，谁的呀？为哪样？不把谁的呢？不都给阿拉家那的，不咋美嘛的，都来的。把那谁的呢？路边的情况，要给谁的呢？回来，我不敢问。啊，我我要给他，真要的。那要的旁边那一兄妹，他们说表妹的嘛，表哥兄妹的。哎呦，都不认得，你娘嘛，表姐嘛的，再看再看嘛。过来呗，路路啊，路路路路路那边哟，你都爱路那朋友的，哎，我说你蛮多大的多，你要那个要哪的？他们说谁的嘛？我努力到哎，他们那个头发努力变的路面，腰的路的细的路，哎，路好了，啊，那路的路，啊，路嘛，你们路跑过，谁敢叫我们跑几里啊？哦，一路表的路我们修呢。是啊，对的。啊，我们离嘛，我嘛，再看那看到我们就无了。就无了。我在关心关心的，那高一修表的呢，变一样的呢。变好的。变的没变到，努力到的变没变，变没幅度，啊，就完了，啊，变没变到，没的。哎，那个毛布，当当当当当当，那个的毛布，当当当当当当，我们有人记得，对吧？表现来了，这个例子，穿那裤头，将就的皮带，对吧？我们后面我做这个案子，他们都毕业都这么干的，这个案子的老苗人，姑娘跑那么远的路，完了是老苗人，没有毛姑娘那么低调呢，不表现了，经常在干嘛？哎，到头一天呢，要到有妈妈家有农民啊，问他路边啊，你那家家户户进那哦，对比着，我们要得苦不路了。对呀。好，是该。叫你的叫味道吗？我这不容易。谁家谁家叫味道的米？我们义乌的，啊，伢子到的米田的米干的叫米田的，有说说来古老说，搞米田古老些，老那不古老呢，米也不牛。哎，老乡，你呀，地带嘛，你呢？我那头里呢，手比较紧呀，不知道你地来了呢？我里呢，我里他妈的，你把那我那那里呀，哦，好耶，好耶，好，地来嘛，你就呀，他来不一样嘛，你，乡里呀，你，到底嘛，你呢？阿哥罗那，阿哥罗那，哪几那，哪几那，乡里都叫到嘛，可能在叫，当年，我听俺讲喂，我听俺讲喂，老公呀，当当当，当时当时当时着，乡里呀，当时着，阿哥罗当时太呀，阿罗的嘛。มาแล้วเปล่าปุญญาสิริยมญาณีโกตริยโรเสียระเบอารมณ์มีเนี่ยปูซอบาเลยเปล่าปาลุเปล่าจีนโนเปล่าเนี่ยมีพะยามีเนี่ยปูซอเลยก็ปูซอได้อยู่เปล่าเออแล้วอยู่ได้เองเจ๊ๆมันมายาเออแล้วอยู่ได้เองยาได้เนี่ยกูยามันนี่ด้วยตัวเองมีดิตะตันตะราลงน่ะจีบลาบราวน่ะแต่ที่เดียวไอ้ที่เราเรียนเยอะแยะเลยเยอะไปเลยไอ้ที่สี่ปีเนี่ยทำเป็นอย่างแกเรียนเยอะแยะเลยแต่ในความไม่เป็นไปไม่ได้ไอ้กว่าตีไปเนี่ยตีไรเนาะดูดีมากเพื่อนเราเรียนเนี่ยแต่ที่มาเป็นอะไรตีก็แต่ที่ตีนี่เราเรียนอะไรอ๋อเดียวกันเลยดูดีมันดูเกี่ยวกับเชนุ่งอะแต่เกี่ยวกับท่านเรียนสี่ด้านเนี่ยมันดูเกี่ยวกันลูกใครเนี่ยจีมาเนี่ยไม่มาสีนาทัดแต่ดานาเนี่ยมาใครเองใครเนี่ยปูบาสีนาเนี่ยมูซาสีนาสีนาทัดแต่เจ็บเจ็บดานาเนี่ยดูได้ดานอ๋อแต่ที่เด็กนี่เราไม่บอกว่าน่าช้าหนาบุคนบอกว่าสักไหนนะพายาพายาช้าหนาถ้าเราสีนาทัดแต่เจ็บเจ็บดานาเนาะโอ้ดูไปดานาดานาต้องนานอันนี้ตัวนั้นสิเนาะที่บอกว่านี่นั่นยังมาอันนี้นั่นที่เรามาผมไม่มาเนี่ยจู่โจมที่โบราณเราไหมนั่นจะพี่เนี่ยมีอะไรที่มาไหมนั่นจะพี่พี่จะยิ่งหัวมาเนี่ยกูกูนั่นอะไรที่เนี่ยเนาะกูกูนั่นอะไรที่เนี่ยเนาะขณะเดียวกันนั้นมีอะไรมาที่เนี่ยพวกเราเนี่ยเราก็จะเป็นไง
တပတ်မှာဖျားဟာလာခွဲလိုက်တဲ့ဆိုတော့နည်းနေနေနေအဲ့တော့ပြောနေတာမင်းတဲ့လက်တွေမှာလက်ချမ်းသာခေါနာမောထားလိုက်တော့တဘွားပြီးတော့ပြီးသွားဘူးလက်ချမ်းသာရပြီးတော့မပြီးသေးဘူးလူပြေမှာလည်းကဟောဒီတာဝတ်တိမြို့မှာပဲတဲ့ဘာဖြစ်စေနာဘန္တံပြတ်ခဲ့တာအေးတဲ့တကားတော့ရည်ရည်ချင်းတတိယဘဝနဲ့ခုနှစ်ဘဝဖြစ်တဲ့အခုခုနှစ်ဘဝပြောက်သွားပြီဘဏ္ဍဘဝအဲ့ဒီမှာတကားတော့တတိယဘဝငါဘုရားမိတ်နေတဲ့ဘဝနဲ့မုံစစေနာနတ္တံပြတ်သားခဲ့တဲ့အတွက်ကြောင့်လက်ပြေမှာလက်ချမ်းတော်ခုနှစ်ဘဝလူပြေမှာတတိယဘဝနဲ့ခုနှစ်ဘဝခံစားခွင့်ရခဲ့ပြီမဲ့လို့တဲ့ခုနှစ်ဘဝလို့ဒီစေကဘုရားဖုံးပေးမဲ့သွားကိုဒီကဘုရားဖုံးပေးမှုလူမဲ့အစားငါကျွန်ဒီများကျွေးလိုက်ရင်ငါအလုပ်ဒီခုနှစ်ရက်လုပ်ပေးမှလို့ပရစေနာပြည့်ယုံနေမှာကစေကဘုရားဖုံးပေးမဲ့သွားကိုကျုံကိုကျွေးဖို့အောက်တန်းကြတဲ့စိတ်ဓာတ်ဝင်တဲ့အတွက်ကြောင့်ခေါဏဘဝလုံးသူဒီကျုံတယောက်စားသလိုဇကွေသမီးပုံရည်ခြင်းပဲစားဘုရားကအဝတ်ဆုံးသွားတဲ့အခါကားဦးကားပြတ်ဆောင်တဲ့ခြေတော်တည်ရခြေပဲဆောင်တဲ့ဘဝနဲ့ပြန်လေပြဆက်သွားရတာကြောက်ရမကောင်းဘူးမှန်ပါဗျာကိုပြူတဲ့ကံကိုသာခံရတာပဲစေတနာတဏ္ဍရောက်တော့ရတော့ချမ်းသာတယ်စေတနာတဏ္ဍပြလိုက်တော့ချမ်းသာပြီးတော့ဘုံစည်ရသားလို့နေမသွားရဘူးမှန်ပါဗျာပဒါနောကိုဟာကိုနည်းနည်းကတ်စင်းနေပြီးတော့အဲ့ဒီမစားနိုင်ဖြစ်နေပြီဆိုတော့အမေကတော့အကူအညီပဲဖြစ်တဲ့တည်းကိုယ်ကမျိုးချဒီဘဝခုနှစ်ဘဝပြည့်ပြီဆိုတော့ဒီတတိယအောင်မင်းကြီးအောင်ပြီးဩခုနှစ်ဘဝတော့ပြည့်သွားပြီအေးဒါဆိုရင်တပည့်တော်နောက်တစ်ခုရှောက်ပါအောင်မယ်ဗျာဒီလောက်ခုနှစ်ဘဝလုံးချမ်းသာတာတော့မှာဘာဖြစ်လို့အဝေးကသာသမီမကြံရတာလဲအဲ့တော့ဒီရသော်ဗျာရှောက်မိတ်ပြီအဲ့တကားလုံးတည်းအဲ့ဒါလေသူပြုခဲ့ဘဝတခုလုံးမှာသူဒီညီကိုနှစ်ယောက်ပါနေရပါဘူးညီကိုနှစ်ယောက်စီးပွားရတဲ့လူလူရှာစီးပွားရတဲ့ချမ်းသာတတိတိဖြစ်ဒါပေမဲ့စီးပွားအတူတူဆိုတော့လေသူကသားသမီးမရှိဘူးအကိုကသားလေးတစ်ယောက်ရှိတော့လေတနေ့ကျတော့အကိုရဲ့သားလေးနဲ့လမ်းလျှောက်တော့ဟိုကလေးဆိုတော့လေသူ့ကိုလေးကိုလက်ညှိုးထိုးလို့ပြောတယ်ကိုလေးဒီတိုင်ကြီးကတောက်ဖိဖိတိုင်ကြီးနော်တောက်ဖိဖိတိုင်ကြီးဖေကောင်းဗာလေဒီကားရတော့ဖိဖိကားတော့ဖေကောင်ငါလည်းအတူတူပိုင်နေကွာဟမ်ဟိုတော့ဖိဖိပဲပိုင်နေတော့ဖိဖိကားတော့ကဲပါဗျာငါ့လိုဆွဲလန်းသွားတဲ့တဏ္ဍာကသူ့ကိုဘလောက်တောင်ချောင်ထဲချတယ်လို့ဆိုရင်စဉ်းစားပါဦးဒီကောင်ဒီမလောင်လေးမလောင်စားအရွယ်တော်မှာတဲ့မြင်သမျှကို့အဖေဟာလို့ပြောနေဒီကောင်ကြီးနိုင်တော့ငါတို့ညီကိုနှစ်ယောက်ကမှဒီကောင်ပြဿနာတတ်မယ်ကောင်ဒီကောင်ငါစောစောစီးစီးရှင်းထားမှပဲဆိုပြီးတော့လေကလေးကိုတော်သက်ကိုချော့ပေါ်သွားစာထဲမှာကြောက်ရရတော့ကောင်းတယ်ကလေးကိုခုံချုံးပြီးတော့လက်လေးကိုလေးပြီးတော့တတ်ချုံပေါ်နေတိုင်းထားခဲ့တာသူ့အရင်တော့အဲ့ဒီအကုသိုလ်ကံမရှိဘူးလားရှိပါဗျာလူဘဝကုသိုလ်ကံကလည်းကုန်ပြီအကုသိုလ်ကံကလည်းအနဲ့ကျပြီးတော့ပြိဿရေခေါနဘဝလုံးသူ့ဟာပိုင်ဆိုင်မှုအမွေကသာသမီတယောက်မှမကြံနိုင်နဲ့ဒီလိုပဲမင်းပန္နာဖြစ်နေအသိခံရတာပဲသေးတယ်တဘောငါဟာလို့ဆွဲလန်းသွားတဲ့တဏှာကြီးသူတပားကိုလည်းညင်စေတက်ပြတ်တတ်တယ်လို့မိမိကိုယ်ကိုလည်းညင်စေတက်ပြတ်ပြီးအထိရောက်သွားတတ်တယ်ဆိုတာသဘောပေါက်ပြီလားပါပါဘုရားအေးအဲ့ဒီမှာကောသလမင်းအာဩပြီးတော့အရှင်ဘုရားရေဒီဘဝဒီသာသနာရင်ရင်တွေ့လာတာမှာဘုရားရှင်စင်စင်နဲ့ဧကံတွေ့လာတော့မှာဘိုးဘွားတို့ကအကြောင်းတန်ချက်ကောင်းနေတဲ့အတွက်ကြောင့်စီးပွားချမ်းသာတဲ့တတိယတယောက်တော်ဖြစ်ပါလေအကြောင်းတန်မကောင်းတဲ့အကုသိုလ်ကံပြည့်စုံကဘုရားဆွမ်းမဲ့ဆွမ်းမုံဘုံမင်းမဲ့ဆွမ်းမုံပြင်ပါခဲ့တဲ့အကုသိုလ်ကံကကောင်းကောင်းမလီကောင်းကောင်းမစားဘဲနဲ့စီသွားရစလုံးအမွေးကူရဲ့အကိုအရင်ဖြစ်တဲ့သာသူအရင်လေးကိုမှာဒီစီဟောသားကိုအစွဲပြုလို့တတ်ခဲ့တဲ့အာဟုတုကံဒီကြောင့်ဘုရားတော်တော်အောင်ပါပဲဘုရားဒီတော့မှမြတ်စွာဘုရားကတက္ကတော်ရင်ပြည့်ရှင်အလောက်နေမကဘူးတဲ့သူ့ရဲ့ကုသိုလ်ကံကကုန်သွားအဲ့ဒီတတိအဲ့ဒီတတ်ခဲ့တဲ့အာဟုတုကံတရားပြီအဲ့ဒီတတိဘာပြတ်သွားမင်းရပါပြီ
अने जो ये बे अपो मा स्वयं नंगे तना ने पैसे मुबो मा ना लो स्वयं नंगे ने तना जो तू बोले तके मिने पिजे का मुगा फोंगे वे स्वांग बोले किबा के ने अगु ने ये यव दी अखी पिजे तके या मुझा मुझा याँ ये ना याँ कुमो दिया ना मैं मधुमी ना कोगा अम्ये नहीं मारी रहा दुनिया ने याँ की ये जगह मोबू को पैसे मोबो मांगा मधुमु मांगा मबीमु मांगा मसामु मांगा मधुमु लो स्वेने ने तन्ना गो अम्ये ना अन्ना यू गो जो ना के बारे पागले स्वेना ने तन्ना अन्ना यू गो याँ जो ना के बारे एरी तन्ना गो दा अन्ना यू डबी सोये धोबरे जाने पिन्या सीए तो सोए जिन्यो ने मधुम नहीं मुना पिन्या सीए तो कहे ने तो ने दुनिया वे पवा चांदा कुदो अभिनिया लूना नेपा अचांदा अभिमुनि याने ना मयान याने ने गायो आलो पैसे मुकोमा चन्ना गो नथा आकावो ने चन्ना वे कोगा ने बिरो अम्ये कुदो बेरे को अन्ना यूनाइन जा भाजी कुदो बुरे नुए अन्य युगे ले कुदो ले स्वाहाजाम ले दिवाले दिया साबोम्या तो तुझे जीसो दादरामा ले लुचांदा नचांदा गाने ले बांचांदा अति कोजी
ပြီးတော့ကျေးဇူးပါဗျာဘလာဝါပြီးတော့ကျေးဇူးပါဗျာဆရာတော်ဘုရားရေပေါ်ချတော်မူပဲဒီကိုယ်ကအမြဲတမ်းပါဒီတရား